መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ለእግል ዮም ዱሉይ ለህለ አክባር እግል ልትቀደምቱ ከሰልፍ ለዐባይ አርእሱ። ርኢስ ኢሰያስ አፈወርቂ ዮም ምስል ርኢስ ውዘራእ ሱዳን ዐብደላ ሐምዶክ ህድግ ወደ። ምን መራክዝ ክልኩል አዲባረ ምን ውዛረት ዓፍየት ሐብሬ ተሀየበ። ምስል እንባተት ከረም እት አቅሊም ጋሽ ባርከ መዳሊት ገብእ ክምሰል ሀለ ተሐበረ። ዲብ ኢጣልያ ዲብ በህሌት ቂሾት ገሽለት ኮሮና ቫይረስ ክምሰል ጀሬት ሸርሐ። ዲብ ህንድ እበ ሳደፈት ብቆት ቃቀት ዝያድ 100 ነፈር ሞተው። ሕኩመት ጃፓን እት አርድ አሜሪካ እግል ትውተዱ አመት ለዐለት ሕገ ሚሳይል አብጠረቱ። ምን አርእስ አክባር ተፋሲሉ። ርኢስ ኢሰያስ አፈወርቂ ዮም 26 ጁን ቀደም ድህር፣ ምስል ርኢስ ውዘራእ ሱዳን ዐብደላ ሐምዶክ ዲብ ዕላቀት ክልኤ ለጀህት ቀድየት መንጠቀት ለረከዘ ህድግ ወደ። ርኢስ ኢሰያስ ወርኢስ ውዘራእ ሐምዶክ ዲብ ህድጎም፣ መዓወነት ድወል ቀር አፍሪቅየ ሕርያን እንዴ ኢገብእ ዋጅብ አሳሲ ክምሰልቱ ሐቆ ለሀድገው፣ ፍንጌ ድወል ለመንጠቀት ለሳድፍ ኢመፍሀማት ወፈርግ ለልትባለሕ ቱ ክምሰል እግል ልግበእ ቱ ክምሰል ደምነ ህዬ ሸርሐው። ዲበ ህድግ እብ ጀህት ኤረትርየ ወዚር ካርጅየት አሰይድ ዑስማን ሳልሕ፣ ጌምያይ ርኢስ አሰይድ የማነ ገብረአብ ወመስኡል ቀድየት ተንፊዝየት ሰፋረት ኤረትርየ ዲብ ሶዳን አሰይድ ኢብራሂም እድሪስ፣ እብ ጀህት ሱዳን ህዬ ወዚር ሽኡን ምጅልስ ውዘራእ፣ ወዚር ካርጅየት ወወዚር ዐማር ማይ ወረይ ሓድራም ዐለው። ሐቆ ድህር ህዬ ርኢስ ኢሰያስ ወምስሉ ጋይሳም ለዐለው ሰብ ሰልጠት ምን ከርቱም 127 ኪሎ ሜትር ራይም እተ ህለ መሽሩዕ ዐማር ሐርስ ወአግሮ ኢንዳስትሪ ጀውለት ወደው። ርኢስ ኢሰያስ ማሌ 25 ጁንመ ምስል ርኢስ ምጅልስ ስያዲ ጀነራል ዐብዱልፈታሕ አልቡርሃን ዲበ ወደዩ ህድግ፣ ዲብ ሱዳን ሐቆለ ጀረ ሐዲስ ቴልል ስያሰት ወሐቆ እትፋቅየት ሰላም ኤረትርየ ወኢትዮጵየ ለመጽአ ተጠውራት መንጠቀት ዲበ ሀድገውቱ ዐይነት፣ ቀደም እለ ለትባጽሐ ናይ መዓወነት እትፋቅያት ወሄራሩ እንደ ቀየመው፣ ሽራከት ሕብር ወመዓወነት መንጠቀት እግል ትዳቀብ፣ እተ ክምሰልሁመ ፋግር ለህለ በራምጃት ጥሙሕ እበ ተአደምዕ ገበይ ዲብ ፍዕል እግል ልውዓል ጅህድ ሕበር እግል ልዳቀብ አትፋቀደው። ሐብሬ ምን ውዛረት ዓፍየት። እተ ሐልፈ ሳምኖታት ብዝሒ ምን ሶዳን እግል ለአተው ዲብ ባካት አዲባረ ዲበ ህለ መራክዝ ክልኩል ለህለው፣ ዮም 26 ጁን እግል አወለይት መጅሙዐት ዲበ ገብአ ፈሐስ ላቦራቶሪ 23 ነፈር ኮሮና ቫይረስ ክምሰል ጸንሐቶም ተአከደ። ሐረካት ሸዐብ ምን ሐቴ ደውለት እስክ ብዕደት ምንዕት ምንመ ህሌት፣ ትንከርለ ምን ግዋሪ ድወል አቶብያ፣ ሱዳን፣ ጅቡቲ ወየመን እብ በር ወበሐር ለአተላለ ህለ። እስክ እለ ህዬ ለዕልብ 9163 ባጽሕ ህለ። እሊ ክእነ ዲብ እንቱ፣ ምነ ዲብ አቅሊም ጋሽ ባርካ ዲብ እስብዳልየት እንደ አክረረው ለተትሐዘ መራዐየት ገብእ እሎም ለጸንሐት እብ ኮሮና ቫይረስ ለትጸበጠው መዋጥኒን 14 እንደ ሐየው እስክ አብያቶም ሱሩሓም ህለው። እት ኤረትርየ ዕሙማይ ዕልብ ናይለ እብ ቫይረስ ኮሮና ለትጸበጠው መዋጥኒን እስክ አዜ 177 ባጽሕ ህለ። 53 ምን እሎም እብለ ገብአት እሎም መራዐየት ዓፍየት እንደ ሐየው ምን እስብዳልያት ልሳርሖ እት ህለው፣ ለ114 ህዬ እስክ እለ እት እስብዳልያት መራዐየት ገብእ እሎም ህሌት። ውዛረት ዓፍየት፣ 26 ጁን 2020። ሸዐብ እዳረት ደዋይሕ በደ ምዴርየት ገልዓሎ እት ሕፍዘት ማይ ወትርበት ለቡታ ለተትሐመድ ተጅሪበት እት ፊራሮ አከዶት ደማነት ነብረ ዝያድ እግል አዳቅቦ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ትፋቀደት። ህተ ምስል ወካይል ለዐድ ማርሓት እዳራት ደዋይሕ ወሐረስቶት እዳራት ናይለ ደዋይሕ በለ ደዋይሕ ገልዓሎ ዐዳይቶ ወበዳ እት ለወደየቶ ልቃአት፣ መዳንን እብ ሳረዮት ምን መትሸርሻር እግል ልድሐን ወእተይ እግል አበርከቶት መስኡልየት ክል ሐረስታይ ክምሰልቱ እንደ ዘክረት፣ ቅጥረት ማይ እት መዓላ እግል ትውዓል ሽቅየት አክርት ወአሸረዓት ዝያድ እንትባህ እግል ልትሀየቡ ተሐሰበት። ሀደፍ ደማን እት ርሕ ኖስ ምን እስረት ክምሰል ልትበገስ እንደ ዘክረት፣ ለቦምቱ አራዲ ሐርስ እብ ዋጅብ እግል ልትነፍዖ ቡ ወዝያድ መሳሪፍ ሰነት ለጃቅፎ እቡ አብሳር እግል ልትነፍዖ እንደ ሐበረት፣ ሰዳየት እዳረት አቅሊም ክምሰል ኢትትፈንተ ምኖም አከደት። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሀት ደንጎባ፣ ገሽለት ኮሮና ቫይረስ እጅሩይ ለሀለ መሻክል እግል ዳፍዖት ሸዐብ እግለ ፋግር ለሀለ አዋምር እንደ ሐፍዛ እግል ልጊስ ወእግል ግሙጻ መንክራቱ እግል ልስደት ፋኔት። ሙሽተርከት እብ እንክሮም ምንላ እት ባካቶም ለሀላ 1900 ኤተረት እርድ ሐርስ ለ300 ኤተረት ሰበት ሻርሸራ ወእብሊ ህዬ አስባብ እሊ ሳድፎም ለሀለ ደማር ምን ቅድረቶም ወለዐል ሰበት ገብአ ናይ ማሽነሪ ወጋብዮናት ሰዳየት እግል ትግበእ እግሎም ጠልበው። ምስል እምባተት ከረም ዮም ዓመት ዲብ ኩሉ ምዴርያት አቅሊም ጋሽ ባርካ እግል ልሰርገል ኢቱን ለሀላ ናይ ሸትል ወራታት እበ ተደምዕ ገበይ እግል ልሰርገል ለለአትሐዘ መዳሊት ገብእ ክም ሀለ መስኡል ፈርዕ በዓል ሰልጠት ዕጨይ ወአውከደን ዲብ አቅሊም አሰይድ ተኸስተ ክፍለማርያም ሐበረ። እግል ኤሪና እተ ሀበየ ሐብሬ አሰይድ ተኸስተ፣ ዮም ዓመት ምስል ገሽለት ኮቪድ 19 ለኢቱን ዐለ በራምጅ ሸትል ፋይሕ ምንመ ተዐናቀፈ፣ መምርሕ መሐበራይ መትራየም እበ ኢከይድ እግቡይ ሐድ 700 እልፍ ዕጨት እግል ልትሸተል ክምሰልቱ ሸርሐ። ህቱ እንደ አትላ፣ ለዲብለ ትፈናተ ምዴርያት እተ አብያት ሰከን፣ መአሰሳት፣ መካትብ፣ አካናት ዕባደት ወእግል ልግመል ለትቀተረ አካናት እግል ልትሸተል ኢቱን ለሀለ ሸትል፣ ዲብ መራክዝ ሸትል ባረንቶ አቁርደት ልዳለ ክምሰል ሀለ ወዝያድ 500 እልፍ ክምሰል ዳለ አበ አብርሀ። ለበጽሐ ምነ ዱሉይ ለሀለ ዕጨይ አህምየት እቅትሳድ ወብዝሐ መክሉቅ ለቡ ዕጨይ እስክ በህለት እስል ናይ አስል ክምሰልቱ እንደ ሐበረ፣ አሰይድ ተኸስተ እብ ቅያስ ሑድ ህዬ እግል ግርመት ወዕዛል ለገብእ ሸትል ዱሉይ ክምሰል ሀለ ወደሐ። ለበርናምጅ እግል ልትዐወት ምዴርያት ወአፍራድ ለለአትሐዝዮም ዕጨይ እግል ልንስኦ ክምሰል ቀድሮ እንደ ሐበረ፣ እዳራት አትፋዝዖት እግል ሊደያ ትፋቀደ። መስኡል ፈርዕ በዓል ሰልጠት ዕጨይ ወአውከደን ዲብ አቅሊም አሰይድ ተኸስተ ክፍለማርያም፣ እት ደንጎበ ለወራትለ ሸትል እብ ቅያስ ወፊሕ እግል ትዚድ፣ ዲበ መራክዝ ሸትል ለሀላ መሕገዝ እግል ልርታዕ ክምሰልቱ እንደ ሐበረ፣ መጥመጦርለ ወራትለ ሸትል ዲብ ሕፍዘት ዕጨይ ለልትርኤ አግቡይ ሸትል ሐዋን እግል ልሸነክ ትላከ። እግል ረዘቆት ሰንድቅ አማነት መዳፍዐት ኮቪድ 19 ሐድ ርብዕ ሚልዮን ወዝያድ 40 እልፍ ደርህም ክምሰል ተሀየበ ውዛረት ዓፍየት ሐበረት። ተፋሲሉ ምን ዓሻ ዑስማን። እግል ረዘቆት ሰንዱቅ መዳፍዐት ኮቪድ 19 ሐድ ርብዕ ሚልዮን ወዝያድ 40 እልፍ ደርህም ክምሰል ትበረዐ ውዛረት ዓፍየት ሐበረት። እብ አሳስ እሊ ሸቃለ መሕበር ወጠኒ ሸባባት ወደረሰ ኤረትርያ ዲብ ረአስላ ቀደም እለ ለትበረዐዩ ዝያድ 202 እልፍ ናቅፋ፣ 124,948 ናቅፋ፣ ቀደም እለ ዝያድ 2.8 ሚልዮን ናቅፋ ለአትበረዐው ሸቃለ እዳረት አቅሊም ምግብ፣ 42,745 ናቅፋ፣ ባር ቪቶርዮ 15 እልፍ ናቅፋ፣ ጉራዕ ፈርኒቸር 10 እልፍ ናቅፋ፣ መሕበር ተዓውን ቅዱስ ሚካኤል ዛግር ስካን አስመራ 1000 ናቅፋ፣ መሕበር ተዓውን ቀሐውታ 5000 ናቅፋ፣ መሕበር ተዓውን ጋብር መንፈስ ቅዱስ ዐደብቀ ተኩላ ስካን አስመራ 3000 ናቅፋ፣ መሕበር ተዓውን በዓለ ማርያም ደቁ ጽንዓ ስካን አስመራ 2000 ናቅፋ፣ መሕበር አቡነ ተክለ ሃይማኖት ዐዲ ሀሎ ስካን አስመራ 2000 ናቅፋ፣ ባነ ኤሌክትሮኒክስ 1500 ናቅፋ፣ መሕበር ተዓውን ስላሴ አውህነ ስካን አስመራ ወአድዋራ 1000 ናቅፋ፣ መአሰሰት ዝበፍሐም ወዕጨይ ገጸባን ደህዬ 1000 ናቅፋ ትበረዐው። እሊ ክእነ ዲብ እንቱ፣ ኤረትርይን ስካን እማራት ለአንበተው ተበረዓት እንደ አተላለው፣ ዲብ ዱበይ ለነብሮ 39,350 ደርህም፣ ስካን አቡደቢ ህዬ 1500 ደርህም ብርዓም ህለው። እሊ ህዬ ተበረዓቶም ዲብ ዝያድ 1.9 ሚልዮን ደርህም ወሱክ ሀላ። እብ ጀህት ብዕደት፣ ዲብ እዳረት ደዋይሕ ዐዲ ጓዕዳድ ስካን ሽዌደን አሰይድ አብርሃም ጊለማርያም ምስል ጼዋሁ አሰይደ አልጋኔሽ ፍረሚካኤል እግል ሰለስ ሰብ እጃር ናይ ክልኤ ወሬሕ፣ ዲብ ብሪጣንያ ለትነብር አሰይደ የሹ አለማዮ እግል ክልኤ ሰብ እጃር ናይ ክልኤ ወሬሕ፣ አሰይደ ሕሪተ ዐንደማርያም እግል ክልኤ ሰብ እጃር ናይ ክልኤ ወሬሕ፣ አሰይደ አብርሀት ወልደትንሳኤ እግል ክልኤ ሰብ እጃር ናይ ክልኤ ወሬሕ፣ ዲብ አሜሪካ ለነብር አሰይድ ዐንዶም ገረዝግሄር እግል ክልኤ ሰብ እጃር ናይ ሰለስ ወሬሕ፣ ዲብ ጀርመን ለነብረ ሐዋት አሰይደ አልጋኔሽ ገረዝግሄር ወአሰይደ ገነት ገረዝግሄር እግል ኦሮት በዐል እጃር ናይ ሰለስ ወሬሕ፣ ዲብ አሜሪካ ለነብር አሰይድ ገብረዝጊ ገብረአምላክ ምስል ጼዋሁ አሰይደ ገነት ሙክረጼን እግል ሰለስ ሰብ እጃር ናይ ሰለስ ወሬሕ መሐከዎም። ሓይሳም ሙተቅብለትና አክባር ቀበት ዐድ ታባዕኩም፣ አዜ ዲብ አክባር ካርጅ እግል ነዐዴኩም ቱ። ዲብ ኢጣልያ፣ እት እንክር ቅብለት ሙዳት ጸሓይ ምን መዲነት ናፖሊ ዲበ ህሌት ቂሾት እስክ እለ፣ ሰበበ ለኢተአመረ ገሽለት ኮሮና ቫይረስ ሰበት ጀሬት፣ ሕኩመት ለዐድ በህለት ዲባ ባካት ዴሽ እንደ አትፈረረት እግል ራቀቦት ጅህድ ትወዴ ክምሰል ህሌት ሸርሐ። እብ አሳስ ተቅሪር ዓፍየት ኢጣልያ፣ ዲብ ሞንድራጎኔ ለትትበህል ቂሾት ዝያድ 49 ነፈር እብ ኮሮና ቫይረስ ክምሰል ጸበጠ ሐቆለ ተአከደ፣ ሕኩመት ለምስዳር እግል ትንሰእ ትቀሰበት ከሌት። መብዝሖም ስካን ለቂሾት ዲበ አቅሊም ለህለ መራክዝ ሐርስ ዲብ ሽቅል ለትፈረረው መዋጥኒን ቡልጋርያ ክምሰልቶም ሀይአት ዓፍየት ኢጣልያ እንደ ሐበረው፣ ለገሽለት እግል ራቀቦት ምስዳር ትርድት እግል ልንስኦ ክምሰል ቀሰበው አትአመረው። እሊ ልሻላዕ ለሀለ ሕኩመት ኢጣልያ፣ ከሲት ምስል ድወል አውሮጳ ብዕድ ለለሓብረ ሕዱድ ለከምክም አክፈፎት መኔዕ ዲባ ትነስእ እቱ ለህሌት ወክድ ሰበቱ ዝያድ ለለፈርህ ክምሰል ወድዩ ልትሐበር። እብ ጀህት ብዕደት ክም ክፋል ናይላ ሕኩመት ፈረንሳ እቅትሳደ እግል ተሐሰወሰ ትነስኡ ለህሌት ምስዳራት አክፈፎት መኔዕ፣ ዲብ መዲነት ፓሪስ ለህለ እድንያይ መከረይ ጥያራት ኦክሊ ምን ዮም 26 ጁን ሽቅሉ እግል ለአንብት ሳምሐት ከሌት። ምናተ፣ ሙሳፍሪን እግል ሳርሖ ለመጽኦ ዲብ ቀበትለ መከረይ ጥያራት እግል ልእተው ክምሰል ኢልሳማሕ እግሎም ለጋብአ ሙሳፍር ዕማም እግል ሊዴ ላዝም ክምሰልቱ ትሸርሐ። ለእድንያይ መከረይ ጥያራት ዲብ አምዕል ዝያድ 90,000 ሙሳፍሪን ልትሐደር ለዐለ ምን ዐባይ መናግእ መዋሰላት ጀው ፈረንሳ ቱ። እብ ደረጀት ዐለም ዮም 26 ጁን እብ ዓመት እብ ኮሮና ቫይረስ ለሐመው ዝያድ 9.7 ሚልዮን፣ ለሞተው ህዬ 492,000 ባጽሓም ህለው። እት ቃረት አውሮጳ እብ ዓመት 2.4 ሚልዮን እብ ኮሮና ቫይረስ ለትጸበጠው ወሐድ 190,000 ለሞተው ክምሰል ህለው ልትሀደግ። ዲብ ቅብለት አሜሪካ ዝያድ ለሐመው ዝያድ 2.9 ሚልዮን ለሞተው ህዬ 133,000፣ ዲብ ኤስያ ለሐመው ሐድ 2.1 ሚልዮን ወለሞተው 52,000፣ ዲብ ግብለት አሜሪካ ሐድ 2 ሚልዮን ለሐሞ ዲብ ህለው ሐድ 78,000 ክምሰል ሞተው፣ ዲብ አፍሪቃ ህዬ ለሐመው ዝያድ 351,000 ወለሞተው ዝያድ 90,000 ክምሰል በጽሐው ተቃሪር ዓፍየት ለሐብር። ዲብ ህንድ እተ ሐልፈያ ክልኤ አምዕል ዲብ ክልኤ ለውላያት እበ ሳደፈት ብቆት ቃቀት ዝያድ 100 ነፈር ክምሰል ሞተው ሀይአት ደሐን መደንየት እንደ ዘክረየ ዔማታት አክባር ዲብ ዮም 26 ጁን ሸርሐየ። እት አቅሊም ኡታር ፕራዴሽ ዲበ ሐልፈ 24 ሰዓት እበ ጀሬት ብቆት ቃቀት ለባጽሐት እተ ሓለት ጀው ምን ልውሕዶ 24 ነፈር ሞይቶት ህለው፣ ዲብ ውላየት ቢሃር ህዬ ዲብ ዮም 25 ጁን እበ ቃቀት 84 ነፈር ክምሰል ሞተው ተሐበረ። እብ ዓመት እተ ሐልፈያ ክልኤ ሰነት 107 ነፈር እብ ብቆት ቃቀት ክምሰል ሞተው ሀይአት ደሐን መደንየት ህንድ አፍሀመው። ርኢስ ውዘራእ ናሬንድራ ሞዲ ዲብ ትዊተሩ እተ ነድአያ ሐብሬ፣ እዳረትላ ውላየት እበ ብቆትላ ጠቢዐት እግል ትትዳማዕ ድዋራት ሰዳየት እንሳንየት እግል ሊደያ ክምሰልተን ሕቡር ህላ። እብ አሳስለ ተቅሪር መታብዐት ሜትሮሎጂ ዲብ መንጠቀት ግብለት ምፍጋር ጸሓይ ኤስያ እብ ዓመት ህንድ ህዬ እብ ፍንቲት ዲብ አርወሐት ማዩ በረድ አወርሐት ማዩ ወጁን ብቆት ቃቀት እብ ብዝሔ ክምሰል ትትረኤ፣ እብ ሰበባ ህዬ ዲብ አዳም ወማል ከሳር ክምሰል ጀረ ለአፍህም። እት ህንድ ዲብ ሰነት 2017 ዝያድ 2880፣ እት ሰነት 2018 ህዬ ዝያድ 2350 ነፈር እብ ብቆት ቃቀት ክምሰል ሞተው ተቃሪር ለአፍህም። ዲብ አቅሊም ኡተር ፕራዴሽ ሌጠ ዲብ ሰነት 2019 ዝያድ 230 ነፈር እብ ቃቀት ክምሰል ሞተው ልትሀደግ። መብዝሖም አሬላ ብቆት ጠቢዐት ግርሆም እግል ለአጥፍሖ ፍሩራም ለዐለው አንፋር ሙጅተማዕ ህንድ ክምሰልቶም ተሐበረ። እቅትሳድ ህንድ ዲብ ሐርስ ለልተንከብ ክምሰልቱ ተቃሪር ዲብ ለሐብር፣ አግዳ ዒን ማይ ናይ እሊ ለምን ጁን እስክ ሰብተምበር ለዘልም ክምሰልተ ልትሸረሕ። ከገድም ሓይሳም ሙተቅብለትነ ለእግል ዮም እዱልያሙ ለዐልነ አክባር ዲብ ልትሀም ሀላ ወደሐን መየው።